ທີ່ນະຄອນຫຼວງວຽງຈັນນີ້ ຖ້າເຂົາຈະສະເຫຼີມສະຫຼອງ ຫຼືວ່າທຳບຸນປີໃໝ່ກັນ ຄົນທີ່ນະຄອນຫຼວງວຽງຈັນຈະໄປທຳທີ່ໄຫນຄັບ? ອັນນ່າ ກໍຈະມີຫຼາຍພາກສ່ວນທີ່ແຕ່ລະຄົນກໍອາດຈະບໍ່ຄືກັນ. ຄັນວ່າຢູ່ຫ້ອງລາຫ້ອງການຈັ່ງຊີ້ເນາະ ຢູ່ອອບຟິດຈັ່ງຊີ້ ເພິ່ນກໍຈະມີການສະເຫຼີມສະຫຼອງປີໃໝ່ລວມ ຄືການເຮັດບຸນ ນິມົນຄູບາມາໃສ່ບາດ ແລ້ວກໍມີການບາສີສູ່ຂວັນ ອວຍພອນເຊິ່ງກັນແລະກັນ. ຄັນວ່າຢູ່ແຕ່ລະເຮືອນກໍຊິມີການໄປຫົດສົງນ້ຳພະ ຫຼືວ່າໄປຫາຜູ້ຫຼັກຜູ້ໃຫຍ່ເພື່ອສົມບັດສົມມາ ກະແລ້ວແຕ່ໃນໄລຍະຂອງປີໃໝ່ເຈົ້າ ຫຼືວ່າພາກັນໄປຫຼິ້ນໄປທ່ຽວຢູ່ແຂວງຕ່າງໆ ທີ່ວ່າມີກິດຈະກຳການສະເຫຼີມສະຫຼອງປີໃໝ່ເຈົ້າ. ครับ ໂອ້ ທຳບຸນເຜື່ອດ້ວຍນະຮະ ຝາກທຳບຸນດ້ວຍນະຄັບ. ຄຸນລິຊາ ເຈົ້າ ຄຸນລິຊາໄມ່ເຄີຍໄປຫຼວງພະບາງເນາະ? ໄມ່ເຄີຍໄປໃຊ່ໄໝ? ຍັງຄ່ະ ຍັງໄມ່ເຄີຍໄປເລີຍຄ່ະ. ຢາກ ຄັບ ງານດຽວທາງຄຸນມະໂນດີຊ່ວຍພາເຮົາໄປຊົມບັນຍາກາດປີໃໝ່ລາວທີ່ຫຼວງພະບາງໜ່ອຍຄັບ ເປັນຍັງໄງ ມັນມີອະໄລໜ້າສົນໃຈຄັບ? ສຳລັບປີໃໝ່ລາວນີ້ແນ່ນອນວ່າຈະມີການສະເຫຼີມສະຫຼອງໃນຂອບເຂດທົ່ວປະເທດຢູ່ແລ້ວ, ແຕ່ວ່າສະເພາະຢູ່ແຂວງຫຼວງພະບາງນີ້ຈະພິເສດກວ່າແຂວງອື່ນໆ ເພາະວ່າໂດຍປົກກະຕິປີໃໝ່ລາວຄືປີນີ້ນີ້ເນາະ ມັນຈະຖືກຢູ່ 3 ວັນ ກໍຄືວັນທີ 14 15 ແລະ 16 ທີ່ເປັນປີໃໝ່ລາວ. ແຕ່ວ່າຢູ່ຫຼວງພະບາງນີ້ເພິ່ນຈະມີການເລີ່ມສະເຫຼີມສະຫຼອງຕັ້ງແຕ່ວັນທີ 11 ຈົນເຖິງວັນທີ 20 ຄືໃຊ້ເວລາໃນການສະເຫຼີມສະຫຼອງຢູ່ 10 ມື້. 11 ເຖິງ 20 ນານມາກ. ແມ່ນລະ ເຈົ້າ ຮະ ສະຫຼອງມາລາທອນເລີຍນະຮະ. ມັນຈະພິເສດ ຄັບ. ດັ່ງນັ້ນທັງສອງທ່ານ ເຈດຖາກັບລິຊາກໍສາມາດຫາເວລາໄປທ່ຽວຫຼວງພະບາງໄດ້ໃນໄລຍະນີ້. ຈິງໆ ຜົມອະ ຄຸນມະໂນລີ ຜົມອະເປັນ FC ເປັນແຟນຄລັບຫຼວງພະບາງ. ຜົມເຄີຍໄປວິ່ງຫຼວງພະບາງ ຮາຟມາລາທອນ. ໂອ້ ຜົມຊອບມາກ ຫຼວງພະບາງເປັນເມືອງ ເຈົ້າ ເປັນເມືອງໃນດວງໃຈນ້ອຍໆຂອງຜົມເລີຍ ຜົມຊອບມາກເລີຍຮະ. ແມ່ນແຫຼະ ລອງເບິ່ງວ່າປີໃໝ່ ຖ້າຫາກວ່າເຈດຖາຍັງບໍ່ເຄີຍໄດ້ໄປຈັ່ງ ຄັບ ຊີ້ ໃນໄລຍະຂອງການສະເຫຼີມສະຫຼອງປີໃໝ່ ກະລອງຫາໂອກາດໄປເບິ່ງ ແລະສຳລັບກິດຈະກຳໃນໄລຍະເວລາ 10 ມື້ ຢູ່ທາງແຂວງຫຼວງພະບາງນີ້ກະຖືວ່າມີທຸກມື້ເລີຍ ຄືວັນທີ 11 ມື້ອື່ນເນາະ ມື້ອື່ນນີ້ຈະມີການເລີ່ມພິທີການເປີດຕະຫຼາດນັດ ການວາງສະແດງສິນຄ້າຢູ່ທີ່ເດີ່ນທາດຫຼວງ ຢູ່ນະຄອນຫຼວງພະບາງຫັ້ນ ແລ້ວກະມີການປະກວດນາງສັງຂານພິເສດເນາະ ຈະມີການປະກວດນາງສັງຂານຢູ່ທີ່ຫຼວງພະບາງນຳ. ແມ່ນລະ ທາງ ເຈົ້າ ສປປ ລາວ ຈະຮຽກນາງສັງຂານ. ຖືກລະ ຖືກລະ ຈະເອີ້ນນາງສັງຂານ ເພາະວ່າມັນຈະມີປະຫວັດຄວາມເປັນມາ ມີມູນເຫດຂອງປີໃໝ່ກ່ຽວກັບນາງສັງຂານຢູ່ແລ້ວ ກໍເລີຍວ່າມີການປະກວດນາງສັງຂານ ແລ້ວວັນທີ 12 ກໍຈະມີກິດຈະກຳອີກ ຄື ອັນນ່າ ການປະກວດນາງສັງຂານໃນຮອບຕັດສິນ ເພື່ອຈະເລືອກວ່າໃຜຈະເປັນນາງສັງຂານປະຈຳປີ 2025 ນີ້ ແລະ ສ່ວນວັນທີ 13 ແມ່ນພິທີແຫ່ຊ້າງຮຽງເກີຍຈາກວັດສຸວັນນະພູມເນາະ ສຸວັນນະພູມມາລາມ ໄປຫາວັດຊຽງທອງ. ອັນນີ້ກໍເປັນອີກໜຶ່ງກິດຈະກຳທີ່ຈະແຕກຕ່າງຈາກແຂວງອື່ນໆ ຫຼືວ່າຈາກບ່ອນອື່ນໆຢູ່ລາວ. ແລະ ນອກຈາກນັ້ນ ວັນທີ 14 ນີ້ກໍຈະມີການໂລະລາດພິເສດ ຈະມີຢູ່ແຕ່ຫຼວງພະບາງຢ່າງດຽວ. ການໂລະລາດ ລົງຕະຫຼາດນັດມວນຊົນ ແລ້ວກະມີຕັ້ງແຕ່ ມັນຈະມີຈຸດການໂລະລາດຢູ່ແລ້ວເນາະ ເປັນຂະບວນຂອງ ເອີ້ນວ່າຂະບວນມະຫາຊົນໃຫຍ່ເລີຍ ທີ່ເຂົ້າໄປຮ່ວມໂລະລາດ ເປັນການແຫ່ຈາກຈຸດ ອັນນ່າ ຢູ່ບ້ານຈຸ້ມຄ້ອງໄປຫາເດີ່ນທາດຫຼວງ ແລ້ວກະຈະມີພິທີອາລາທະນາອັນເຊີນພະພຸດທະຮູບລົງມາຫົດສົງຢູ່ຕາມວັດຕ່າງໆ. ແມ່ນວັນທີ 14 ກໍຄືມື້ທຳອິດຂອງປີໃໝ່ ແມ່ນເປັນມື້ສັງຂານຫຼວງເນາະ ຄັນພາສາລາວເຮົາເວົ້າຫັ້ນນະ ກໍຈະມີການອັນເຊີນພະພຸດທະຮູບຕ່າງໆ ຢູ່ວັດຕ່າງໆລົງມາ ແລ້ວກໍຈະມີການຕົບພະທາດຊາຍຢູ່ທີ່ດອນມຸງຄຸນ ຈະເປັນຈຸດສູນລວມວ່າຊັ້ນຊະ ແລ້ວກໍຈະມີການໄຫວ້ພະ ແລ້ວກໍເທດສະຫຼອງທາດຊາຍຕາມຮີດຄອງປະເພນີຂອງຄົນລາວ. ສ່ວນວັນທີ 15 ເປັນມື້ທີສອງ ຈະເປັນມື້ ກໍຈະເອີ້ນວ່າມື້ສັງຂານເນົາ ພາສາລາວເນາະ ກໍຈະມີການເຂົ້າຮ່ວມ ອັນນ່າ ບຸນປີໃໝ່ຂອງຊົນເຜົ່າລື້ ຢູ່ບ້ານຜານົມ ກໍແມ່ນອີກໜຶ່ງເອກະລັກຢູ່ທາງແຂວງຫຼວງພະບາງເຊັ່ນກັນ ແລ້ວກໍຈະມີການເຂົ້າຮ່ວມຊົມຂະບວນແຫ່ຫວໍ ຕາມເສັ້ນທາງສີສະຫວ່າງວົງ ໄປຫາວັດທາດນ້ອຍ. ອັນນີ້ເປັນໄລຍະທາງທີ່ໄກພໍສົມຄວນ ເພາະວ່າເປັນຂະບວນໃຫຍ່ ແລ້ວກໍຈະມີການສົງນ້ຳພະພຸດທະຮູບຕາມວັດຕ່າງໆ ເພື່ອວ່າແຕ່ລະຄົນທີ່ວ່າເຂົ້າໄປຮ່ວມ ກໍຈະເປັນການໄປຂໍພອນ ແລ້ວກໍເປັນສິລິມົງຄຸນໃຫ້ກັບເຂົາເຈົ້າ ແລ້ວກໍຄອບຄົວ. ສ່ວນວັນທີ 16 ຄັນປົກກະຕິແລ້ວກໍຈະເປັນມື້ສຸດທ້າຍຂອງການສະເຫຼີມສະຫຼອງປີໃໝ່ ແຕ່ວ່າຢູ່ຫຼວງພະບາງຍັງບໍ່ແມ່ນເນາະ. ວັນທີ 16 ນີ້ ເປັນມື້ສັງຂານຂຶ້ນປີໃໝ່ ຄັນພາສາລາວແມ່ນການປ່ຽນ ຈສ ຫຼືວ່າຈຸລະສັງກາດ ປີ 1387 ເນາະ ເຊິ່ງວ່າຈະເລີ່ມຕັ້ງແຕ່ 5 ໂມງ 30 ແລ້ວກໍມີການເຂົ້າຮ່ວມໃສ່ບາດຢູ່ໜ້າວັດແສນ ເຊິ່ງວ່າເປັນວັດບູຮານ. ຖ້າຫາກວ່າຄຸນເຈດຖາເຄີຍໄປ ກໍຄືຊິໄດ້ໄປລະ ຢູ່ວັດແສນເນາະ. ເຊິ່ງວ່າຈະມີ ພະສົງສາມະເນນນີ້ຫຼາຍກວ່າ 300 ອົງ ທີ່ວ່າເຂົ້າຮ່ວມເນາະ ເພື່ອຈະໃຫ້ມວນຊົນໄດ້ຮ່ວມກັນໃສ່ບາດຢູ່ຫັ້ນ ແລ້ວກະມີການຂຶ້ນບູຊາພະທາດຈອມສີ ຫຼືວ່າພະທາດທີ່ວ່າເປັນມິ່ງບ້ານຂວັນເມືອງຂອງຊາວຫຼວງພະບາງຫັ້ນ ເພື່ອວ່າເປັນສິລິມົງຄຸນ. ຕອນບ່າຍກະຈະມີການເຂົ້າຮ່ວມແຫ່ຫວໍຕາມເສັ້ນທາງສີສະຫວ່າງວົງ ຫາວັດຊຽງທອງ ແລ້ວກະຫາວັດທາດນ້ອຍ. ສ່ວນວ່າຕອນຄ່ຳມາກະຈະມີພິທີແຫ່ຮູບຈຳລອງຂອງພະຍານາກ ໂຄມໄຟ ແລ້ວກະແຕ່ພະທາດຈອມສີລົງໄປຫາໜອງເພັງເກດເນາະ ໃນພິພິທະພັນ ເອີ້ນວ່າພະລາຊະວັງເກົ່າ ເຊິ່ງວ່າເປັນໜອງທີ່ສັກສິດຢູ່ຫັ້ນ ແລະ ມີການຊົມສະແດງນາງແກ້ວ ຊົມສະແດງການຟ້ອນນາງແກ້ວຍັກເນາະ ທີ່ວ່າລົງມາຈາກໂຮງລະຄອນພະລັກພະລາມຢູ່ຈຸດນັ້ນ ແລະ ສ່ວນວັນທີ 17 ວັນທີ 17 ນີ້ກໍຈະມີພິທີອາລາທະນາອັງເຊີນພະບາງ ເຊິ່ງວ່າເປັນພະທີ່ເປັນມິ່ງຂວັນ ແລ້ວກະປວງຊົນລາວທັງຊາດເລີຍແຫຼະ ບໍ່ສະເພາະແຕ່ຫຼວງພະບາງ ໃຫ້ຄວາມເຄົາລົບ ແລ້ວກະບູຊາ ເພື່ອຈະລົງມາປະດິດສະຖານໄວ້ຢູ່ທີ່ວັດໃໝ່ ແລ້ວກະມີການຈັດພິທີຫົດສົງຕາມຮີດຄອງປະເພນີ ອັນນີ້ມີທຸກປີ ເຊິ່ງວ່າໃນຄັ້ງນີ້ກໍຈະມີທັງການນຳພາກລັດ ແລ້ວກະມີນາງສັງຂານທັງເຈັດຫັ້ນລົງໄປສົງນ້ຳພະພຸດທະຮູບຢູ່ທີ່ຖ້ຳຕິ່ງເມືອງປາກອູນຳ ເຊິ່ງວ່າທາງຖ້ຳຕິ່ງນີ້ກໍແມ່ນອີກໜຶ່ງສະຖານທີ່ທ່ອງທ່ຽວ ທີ່ວ່າເວລາຄົນໄປຫຼວງພະບາງແລ້ວ ກໍບໍ່ຄວນພາດເນາະ. ຄັບ ຕ້ອງໄດ້ໄປຢູ່ຖ້ຳຕິ່ງ ເພາະວ່າມີພະພຸດທະຮູບຫຼາຍອົງຢູ່ຫັ້ນ ແລ້ວກະມີປະຫວັດຄວາມເປັນມາທີ່ຍາວນານນຳ. ສ່ວນວັນທີ 18 ແລະກະ 19 ນີ້ ກະຈະມີການສືບຕໍ່ສົງນ້ຳພະບາງ ທີ່ວ່າເປັນມິ່ງບ້ານຂວັນເມືອງຂອງຊາວລາວທັງຊາດຫັ້ນ ແລະ ວັນທີ 20 ເນາະ ກະແມ່ນພິທີອາລາທະນາອັງເຊີນພະບາງ ຈາກວັດສຸວັນນະພູມນາລາມນີ້ ຈາກວັດສຸວັນນະພູມນາລາມ ຂຶ້ນກັບຄືນປະດິດສະຖານໄວ້ຢູ່ທີ່ຫໍພະບາງເນາະ. ຄັບ ກໍຖືວ່າເປັນການສຳເລັດໃນການຂະບວນ ຫຼືວ່າເປັນກິດຈະກຳຕ່າງໆ ຕັ້ງແຕ່ມື້ວັນທີ 11 ຈົນຮອດວັນທີ 20 ແຕ່ວ່າຈະມີພິເສດໜ້ອຍໜຶ່ງວ່າວັນທີ 17 ນີ້ເນາະ ທຸກທ່ານທີ່ວ່າໄປຮ່ວມຫັ້ນນະ ກະເພາະວ່າຫຼວງພະບາງນີ້ແນ່ນອນວ່າຈະມີປະຫວັດຄວາມເປັນມາທີ່ຍາວນານຢູ່ແລ້ວ ແລ້ວກະເປັນ ຫຼືວ່າພະບາງເນາະ ສະເພາະພະບາງນີ້ຖືວ່າມີປະຫວັດຄວາມເປັນມາທີ່ຍາວນານຢູ່ແລ້ວ ແລະ ເປັນພະທີ່ຄູ່ບ້ານຄູ່ເມືອງມາຫຼາຍຮ້ອຍປີ. ຄັບ ແລະ ເຊິ່ງເປັນຄວາມພາກພູມໃຈຂອງຄົນລາວທັງຊາດຫັ້ນແຫຼະ ທີ່ໄດ້ສັກກາລະບູຊາ ແລ້ວກະເພື່ອວ່າເປັນສິລິມົງຄຸນໃຫ້ແກ່ບ້ານເມືອງ ໃຫ້ກັບຄອບຄົວ ເພື່ອໃຫ້ມີຄວາມຢູ່ເຢັນເປັນສຸກ ມີຄວາມສຸກຈັ່ງຊີ້. ດັ່ງນັ້ນເນາະ ແຕ່ລະປີຈະມີພິທີອັງເຊີນພະບາງ ລົງມາຫົດສົງຈາກຫໍພະບາງ ສູ່ວັດໃໝ່ ຢູ່ທາງຫຼວງພະບາງນັ້ນ ເພື່ອໃຫ້ມວນຊົນທຸກຄົນ ບໍ່ສະເພາະແຕ່ວ່າຄົນຫຼວງພະບາງເອງ ຫຼືວ່າແຂກຕ່າງປະເທດ ຫຼືວ່າຄົນລາວທີ່ວ່າໄປທ່ຽວຫຼວງພະບາງໃນໄລຍະປີໃໝ່ນີ້ ໄດ້ເຂົ້າໄປກາບໄຫວ້ ແລ້ວກະຫົດສົງເພື່ອຂໍພອນ. ແລ້ວກະເວົ້າເລື່ອງກ່ຽວກັບຂະບວນການແຫ່ ຄັບ ຂະບວນການແຫ່ພະບາງເນາະ ໃນແຕ່ລະຂັ້ນຕອນນີ້ນະ ກະຈະປະກອບມີເຈົ້າໜ້າທີ່ຫຼາຍພາກສ່ວນ ເພື່ອເປັນການເປີດທາງ ບໍ່ວ່າຈະເປັນຂະບວນການຊາວໜຸ່ມ ທີ່ວ່າຖືທຸງຊາດ ທຸງສາສະໜາ ແລ້ວກະມີການເສບດົນຕີພື້ນເມືອງ ທີ່ແບບຄຶກຄື້ນມ່ວນຊື່ນ ກະຈະເອີ້ນວ່າມີພາມມະນາຈານທັງແປດຕົນ ທີ່ເປັນປະຫວັດຄວາມເປັນມາຂອງນາງສັງຂານນະເນາະ ຖືຂັນດອກໄມ້ ແລ້ວກະນ້ຳສົງ ແລ້ວກະມີຂະບວນເປົ່າຫອຍສັງ ເປົ່າແຄນ ເປົ່າຄຸຍ ຕີລະຄັງ ມີພະເກົ້າອົງ ພະສົງສາມະເນນທີ່ວ່ານຳຂະບວນ ຕາມດ້ວຍຫໍຜາສາດ ຫຼືວ່າເອີ້ນວ່າ ກະຈະເອີ້ນບຸດສະບົກເນາະ ພະບາງ ຄັບ ທີ່ວ່າມີການ ແລ້ວກະຍັງມີຂະບວນການນຳ ມີຜູ້ທີ່ວ່າຊົງຄຸນວຸດທິ ແຕ່ງກາຍດ້ວຍການເໜັບຜ້າກະຕ່ຽວ ທີ່ວ່າເປັນການນຸ່ງຖືແບບລາວໆ ຕາມດ້ວຍກຸ່ມນັກທຸລະກິດຊາວຄ້າຂາຍ ຖືວ່າມີພາກສ່ວນທີ່ເຂົ້າຮ່ວມໃນການແຫ່ຫັ້ນນະ ຈະມີຫຼາກຫຼາຍແທ້ໆ ເຊິ່ງວ່າເສັ້ນທາງນີ້ແມ່ນເຕັມໄປດ້ວຍມວນຊົນ ແລ້ວກະແຕ່ລະຄົນທີ່ເຂົ້າໄປຊົມຂະບວນແຫ່ຫັ້ນນຳ ເຊິ່ງກະຈະມີການເຕົ້າໂຮມຢູ່ທີ່ຫໍພະບາງນີ້ ກະແມ່ນຕັ້ງແຕ່ 7 ໂມງເຊົ້າເນາະ ແລ້ວກະຈະມີການເລີ່ມເຄື່ອນຂະບວນການໄປ. ດັ່ງນັ້ນເນາະ ໃຜທີ່ວ່າຍັງບໍ່ມີແຜນທີ່ຈະໄປທ່ຽວທາງໃດ ໂດຍສະເພາະກະແມ່ນພີ່ນ້ອງຊາວໄທ ຄັບ ຫຼືວ່າໃຜທີ່ສົນໃຈຢາກເຂົ້າໄປຮ່ວມກິດຈະກຳປີໃໝ່ລາວ ຢູ່ທາງແຂວງຫຼວງພະບາງ ຖືວ່າເປັນເອກະລັກໜຶ່ງທີ່ສະເພາະເລີຍເນາະ ແລ້ວກະໂດດເດັ່ນ ກະສາມາດໄປໄດ້ໃນໄລຍະນີ້ເຈົ້າ. ຄັບ ໂອ້ ຄຸນລິຊາຟັງແລ້ວຢາກໄປໄໝຮະ? ใช่ อยากไปมากๆเลยนะคะ จริงๆ ถ้าไม่ได้มีทริปเดินทางอยู่แล้วเนี่ยค่ะ อยากจะไป สปป ลาว มากเลย ก็เลยอยากจะถามเนี่ยค่ะ ว่าบรรยากาศการท่องเที่ยวตอนนี้เนี่ยค่ะ ที่ สปป ลาว เพราะว่ามันก็น่าจะเป็นช่วงพีคที่หลายคนจากหลายประเทศเนี่ยค่ะ เดินทางไปที่ลาว ปีนี้คึกคักไหมคะ นักท่องเที่ยวจากต่างชาติเยอะไหมคะ? ປີນີ້ສຳລັບຕົ້ນປີມາ ມາຮອດປັດຈຸບັນນີ້ກໍຖືວ່າຍັງຄຶກຄັກພໍສົມຄວນ ແລ້ວກໍນັກທ່ອງທ່ຽວກໍຮູ້ສຶກວ່າຫຼັ່ງໄຫຼເຂົ້າມາຫຼາຍ ໂດຍສະເພາະກໍແມ່ນນັກທ່ອງທ່ຽວໄທທີ່ວ່າໃຫ້ຄວາມສົນໃຈ ຕາມສະຖິຕິທີ່ວ່າເພິ່ນໄດ້ເກັບກຳເນາະ ນັກທ່ອງທ່ຽວໄທນີ້ກໍຈະໄປທ່ຽວລາວຫຼາຍພໍສົມຄວນ ແລ້ວກໍອີກຢ່າງໜຶ່ງມັນກໍສະດວກ ເວົ້າເລື່ອງກ່ຽວກັບການທ່ອງທ່ຽວ ເພາະວ່າຄັນໄປພາກເໜືອກໍສາມາດໃຊ້ການຂົນສົ່ງດ້ວຍທາງລົດໄຟໄດ້ງ່າຍຈັ່ງຊີ້ນະ ໂດຍສະເພາະໃຜທີ່ຢາກຈະໄປທ່ຽວຫຼວງພະບາງກໍງ່າຍແລ້ວ ຫຼືວ່າໄປວັງວຽງທີ່ວ່າເປັນຈຸດຫຼາຍຄົນທີ່ໃຫ້ຄວາມສົນໃຈ ກໍຖືວ່າຄຶກຄັກພໍສົມຄວນ ແລ້ວກໍຄົນລາວເອງກໍສົນໃຈໃນການທີ່ຈະໄປທ່ຽວລາວຫັ້ນຫຼາຍຂຶ້ນໃນປັດຈຸບັນນີ້. ຄັບ ນະຮະ ກໍຖືວ່າເປັນໄຮໄລເນາະ ນະຄັບ ຢ່າງຕອນທີ່ຜົມໄປທີ່ ສປປ ລາວ ຄຸນລິຊາ ສິ່ງທີ່ຫ້າມພາດເລີຍກໍຄືໄປນະມັດສະການພະບາງ ເພາະວ່າຖືເປັນພະສັກສິດຄູ່ບ້ານຄູ່ເມືອງ ໄມ່ໃຊ່ແຄ່ຄົນໃນຫຼວງພະບາງທີ່ເຄົາລົບນະຮະ ແຕ່ວ່າຄົນທັງ ສປປ ລາວເອງນະ ຄົນລາວທັງໝົດເອງກໍເຄົາລົບສັກກາລະນະຄັບ ພະບາງດ້ວຍ ດັ່ງນັ້ນເນີ້ຍ ພໍຊ່ວງສົງກຣານ ຫຼືວ່າປີໃໝ່ລາວແບບນີ້ ການອັນເຊີນພະບາງອອກມາໃຫ້ປະຊາຊົນນະຄັບ ທັງຄົນລາວເອງ ຫຼືວ່ານັກທ່ອງທ່ຽວໄດ້ສັກກາລະເນີ້ຍນະຄັບ ກໍຖືວ່າເປັນສິ່ງທີ່ເປັນມົງຄົນມາກໆ ໃຊ່ໄໝຄັບ? ແມ່ນແຫຼະເຈົ້າ ແລ້ວກະພິເສດວ່າຢູ່ຫຼວງພະບາງ ນອກຈາກທີ່ໃນໄລຍະຂອງປີໃໝ່ລາວໄດ້ໄປຮ່ວມກິດຈະກຳທີ່ເປັນຮີດຄອງປະເພນີທີ່ສືບທອດກັນມາແຕ່ບູຮານະການແລ້ວນະ ຢູ່ຫຼວງພະບາງກໍຍັງມີສະຖານທີ່ທ່ອງທ່ຽວທາງດ້ານທຳມະຊາດອີກຫຼາຍບ່ອນ. ຖ້າຫາກວ່າເຈຖາໄດ້ໄປ ບໍ່ແນ່ໃຈວ່າໄດ້ໄປທ່ຽວຢູ່ຈຸດໃດແດ່ຢູ່ທາງຫຼວງພະບາງ ໄປນ້ຳຕົກ ຫຼືວ່າຈຸດໃດທີ່ຍັງບໍ່ໄດ້ໄປກໍໄປ ໄປນ້ຳຕົກ ໄປນ້ຳຕົກມາ. ອໍ ຕາດກວາງສີ ນ້ຳຕົກຕາດກວາງສີ ໃຊ່ຮະ ເຈົ້າ ເຈົ້າ ໄດ້ຂຶ້ນພູສີບໍ່ມື້ນັ້ນໄປ? ໂອ້ ແນ່ນອນຮະ ຄືພູສີນີ້ຂຶ້ນທັງເຊົ້າທັງເຢັນເລີຍ ເພາະວ່າ ພາດບໍ່ໄດ້ແມ່ນບໍ່? ເຊົ້າກໍສວຍ ຄືມັນຈະເຫັນແມ່ນ້ຳໂຂງເນາະນະຄັບ ກໍຈະເຫັນໂຂງ ແລ້ວກໍຈະເຊົ້າກໍຈະສວຍອີກແບບໜຶ່ງ ເຢັນກໍຈະສວຍອີກແບບໜຶ່ງຄັບ ຂຶ້ນລົງ ຂຶ້ນລົງຢ່າງເงี้ຍຄັບ ຊອບມາກ. ແມ່ນແຫຼະ ແມ່ນແຫຼະ ມັກ ຕ້ອງໄດ້ກັບໄປອີກເດີ. ໃຊ່ ມັກຫຼາຍນະ ຕ້ອງໄປທ່ຽວອີກ. ແລ້ວກໍອີກອັນໜຶ່ງ ຄຸນລິຊາ ຄຸນຜູ້ຟັງຄັບ ຖ້າໄປຫຼວງພະບາງ ສິ່ງໜຶ່ງທີ່ຫ້າມພາດເລີຍຄື ຕຳຫຼວງພະບາງ. ເປັນຍັງໄງ? ເປັນເອກະລັກສະເພາະຂອງຕຳເລີຍ. ໃຊ່ ເປັນສົ້ມຕຳ ສົ້ມຕຳຂອງຫຼວງພະບາງ ຄືເສັ້ນມະລະກໍ ໂອ້ ພູດແລ້ວນ້ຳລາຍໄຫຼແຕ່ເຊົ້ານະ ຄືເສັ້ນມະລະກໍເຂົາອາດຈະຝານເປັນແຜ່ນໃຫຍ່ໆ ແລ້ວມັນຈະກຣອບມາກ ຄືເຂົາຈະໄມ່ໄດ້ຊອຍແບບລະອຽດເໝືອນຂອງໄທອະ ຄຸນລິຊາ ເຂົາຈະຝານເປັນແຜ່ນໆແບບໃຫຍ່ໆ ແລ້ວມັນຈະກຣອບ ແລ້ວອະຮ່ອຍມາກ ຜົມປະທັບໃຈມາກ ຕ້ອງໄປ ແໝ ພູດແລ້ວຢາກໄປຫຼວງພະບາງອີກນະຮະ ຄຸນມະໂນລີຄັບ. ເຈົ້າ ເຈົ້າ ຍິນດີເດີ ເຊີນໄປເທື່ອໜ້າແລ້ວ ບອກແລ້ວຈະພາໄປທົວຕື່ມອີກ. ເອີຍ ນະຮະ ນະຄັບ ຂອບຄຸນ ວັນນີ້ຕ້ອງຂອບໃຈຫຼາຍໆຄັບ ຄຸນມະໂນລີ. ຂອບຄຸນຄ່ະ. ເຈົ້າ ຂອບໃຈຫຼາຍໆ ເຈົ້າ ຂອບໃຈທັງສອງທ່ານ ຂອບໃຈທ່ານຜູ້ຊົມ ສະບາຍດີຄັບ ສະບາຍດີ ຄັບ.